जय जगन्नाथ सांग मैंने आमर पुपुल को देखो सका उठी रेडी हो स्कूल को जीव मैगी नब तार आग चिंता केमी स्कूल को जाई मैगी नहीं जीव सका सका ता मामा को कही मैगी कर सारे आबे रेडी हो स्कूल को जीवाई किंतु कौन कर तो निद लगुच निद तो एपर्यंत भांगिनी पुपुलर टे शोवा हो पारे सका सका जेहेतु स्कूल से उठा पड़ू ताकू ଏବେ ବାହାରିଛି ବହୁତ କଷ୍ଟରେ ଉଠେଇକି ବାହାରିଛି ସ୍କୁଲକୁ ଯିବ ବୋଲି ମନ ହେଉନି କିନ୍ତୁ ଧୀରେ ଧୀରେ ସେ ତାର ଚାଲି ଚାଲିକି ଆସୁଛି ସ୍କୁଲକୁ ଯିବା ପାଇଁ ସ୍କୁଲକୁ ଗଲେ ଭାରି ତାର ରେଡ଼ି ପଳେଇଲେ ଆଉ ତାର ଟେନସନ୍ ନାହିଁ ଥରେ ଆଉ ସ୍କୁଲକୁ ଯିବା ପୂର୍ବରୁ ସେ ଠାକୁରଙ୍କୁ ସବୁବେଳେ ମୁଣ୍ଡିଆ ମାରିକି ଯାଏ ଗଣେଶ ଠାକୁରଙ୍କୁ ମୁଣ୍ଡିଆ ମାରିବ